ཡ་ཇུ་ལེ་ལྷན་རྒྱས་ཚང་མ་ལ། ཏེ་ནེ་ཨི་ནེ་ཅར་ཁོར་ཡུག་སྐྱིད་པོ་ཞིག་ག་ཏེ་ནེ་ཉན་ཐུང་ཆུན་ཅིག་ལེན་ཉིན་འགྲོ། ཡ་ལེ་ཏེ་ནེ་ང་རང་ལྕགས་རྟ་བོ་ཡི་ག་བོར་ཏེ་ཡོད། ཏེ་ནེ་ཀ་ཙིག་སྡུག་ཉིན་ནང་འགྲོ་ཆ་ཅོས་སྐད་ཉན་པོ་རག་ཧ་ལ་ལེ། ཏེ་ནེ་ཉམ་པོ་ཡི་ཀ་སྤེ་ར་རེ་ཡང་བསམ་ཚུལ་ཡང་བཤད་དེ་བསམ་སྟེ་ང་ཡུ་ཊུབ་ནང་ང་བོར་རིན་བསམ་ཡོད་ལེ། སོ་རི། ཡ་ལེ་ཏེ་ནེ་ངེ་ཅག་ནང་ཡི་ཁོར་ཡུག་གཟིགས་ས་ཏྲི་རྒྱབ་ལོག་པོ་ནེ་རི་དྭགས་མ་མང་པོ་བཞེངས་ཡོད་པ་ཏེ་ནེ་འདི་ཅག་ཞིག་ངས་ཉན་ཐུང་ཞིག་ནང་བསྟན་པིན་བསམ་ཡ་ལེ། ནམ་ཡོང་ང་ཅིག་ཉམ་པོ་ང་ལམ་ཆེན་ནེ་མ་ཆ་ཨིན་ན་ཤིང་ནགས་ཀྱི་ལམ་བརྒྱུད་ནེ་སོང་པ་སང་ཨིན་ན་ཤོར་ཀཊ་ཀ་ཆ་ཆ་ཅིག་ན་ང་རང་འདུག་སའི་ཀ་ལེབ་བ་ཏེ་ཡ་ལེ། ཏེ་སོང་པ་ཐག་ཉེ་མོ་ཆ་རུག་ཏེ་སོང་པ་སྐྱིད་པོ་བཞེངས་ཚོར་ཨིན་ན་ཤིང་ནགས་བར་ཅོས་ཏེ་ནང་ཆ་ཏེ་ཡ་ལེ། ཏེ་སོང་པ་ཏེ་ནེ་ཨི་ཀ་ཙིག་ཡང་འདུག་ས་བདེ་མོ་ཡོད་ཀྱག་ཏེ་ཀ་ཙིག་འདུག་སྟེ་བསམ་ཚུལ་རིག་ཤ་ཉིན་འགྲོ་རག་ནམ་ངས་ཤོད་ཁོར་ཡུག་སྐྱིད་པོ་རིག་ཐོང་ཅིག་ཉམ་པོ། ངེ་ཅག་ཉམ་པོ་བི་ཌིའོ་ཀ་ཙིག་རིག་ཅར་ན་ཨ་ལེ་བདེ་མོ་འདུག་ག་ཡ་ཇུ། ཏེ་ནེ་ད་ཡུན་རིང་ཅིག་སོང་ཡ་ལེ། ད་ཡུ་ཊུབ་ཨ་ཟུག་མ་ཅོ་ཨ་ཅིག་ད་ང་རང་བི་ཟི་ལུས་ཏེ་ནི་སྤ་ཁྱེར་ཏེ་ན་ད་ཨི་ཙོ་ཊེམ་རིག་ཐོབ་མི་རུག་ཡ་ལེ། ད་སྤེ་ར་དང་ཅིག་རིག་ཏེ་སོང་པ་སང་ཡང་པར་པར་ཁོར་ཡུག་བདེ་མོ་རིག་ཡོད་ན་ཏེ་འུན་ཏན་ཅི་སི་ངས་བརྩོན་འགྲུས་ཤོད་པ་ཨིན་ནང་པར་རེ་ཡ་ཁོམ་མ་ཁོམ་སོང་པ་སང་ཏེ་སྦྱར་ཅེས་ཤ་མི་རུག་ཅི་ནང་མ་ནང་ཏེ་ནེ་ངེ་ཅག་ངོས་ནེ་ངའི་ཆེ་ནལ་ལ་ཏེ་ནེ་སབ་སི་ཀ་རའིབ་མཛད་དེ་རྒྱབ་སྐྱོར་མཛད་འདུག་ཏེ་ཕི་ཡ་ཚང་མ་ཐུགས་རྗེ་ཆེ་ཟེར་ངས་ང་ཞུ་ཡིན་ཡ་ལེ། ཏེ་ནེ་ཨི་ནེ་ཅར་དང་ཉམ་པོ་ཞུ་ཞུ་པ་ཞིག་སོ། ཏེ་ནེ་ཨི་ནེ་ཅར་དང་ཉམ་པོ་ཡ་ལེ་ང་དང་ཚང་མ་རི་ལེ་ཊིབ་ང་དང་ཚང་མ་འབྲེལ་བ་བོར་དགོས་ཤེས་མ་ཁག་ཅན་ཡང་འདུག་ཏེ་ནེ་ཏེ་ན་ཚོགས་ལ་ང་དང་རང་ཡུལ་གུན་ནེ་ན་ང་ཨི་ཚོགས་ཀ་ལྗོན་ཤིང་མ་མང་པོ་མེད་དེ་ནོག་ཡོད་ཁན་བོ་མ་ཏེ་ནེ་ད་དང་དེ་རེ་ཡ་ཏེ་ནེ་སྔོ་ལྗང་ཟེར་ཏེ་བཏབ་ཅེས་སི་དུས་སྐྱེལ་དོ་ལེ། དཔེ་བོ་ན་ད་དག་ས་ང་དང་དྲ་ལམ་ཁག་ནེ་ཡང་ན་ང་དང་ཕེས་བུག་བརྒྱུད་ནེ་ང་དང་མཐོང་ཡ་ལེ། ད་མདང་ཞིག་ངེ་ཐུབ་རང་ཏེ་ནེ་ང་དང་གོ་བ་ཨ་ལི་ལེ། ཁོང་ཏེ་ནེ་ཏུར་ཏུག་ཐང་ནེ་ཏེ་ནེ་བཞུགས་སོ་ནོག་གོ་བ་ཨ་ལི་ཡི་ཏེ་ནེ་ང་ཏི་ལ་དྭགས་པ་ཚང་མ་ཏེ་ཧ་གོ་ཞིག་པེ་ལ་ཙ་ཏུག་ང་དང་ཚང་མས་ས་ཀྱད་གུན་ས་གཞི་གུན་ཏེ་ནེ་བཀོལ་ལ་མ་བཏང་ང་ཏེ་ཡོད་ཀ་མ་ནེ་ཇུ་ལི་ཕ་ཏིང་ཚུགས་ཀ་འགྲོ་ཡ་ཤིང་ཏོག་ཁ་ཟ་སོ་བ་འགྲོ་ཏེ་མ་ན་ང་དང་ཅི་ཟེར་ཤོག་ད་སྔོ་ལྗང་གི་རིགས་ཤིག་ང་དང་བཏབ་ཅེས་སི་ཕི་ཡ་ཁོང་སྐུལ་མ་མ་ཆེན་མེད་མཛད་དེ་ཏེ་ནེ་ཡུལ་ཡུལ་ལ་ཀ་ཁོང་ནེ་ཏེ་ང་དང་ཇུ་ལི་ཀུ་ཤུའི་ལྕང་མ་ཚང་མ་ཏེ་ནེ་ཁོང་ནེ་ཨ་ཟུག་སྤེལ་ལ་མཛད་འདུག་ཡ་ལེ། ཏེ་ནེ་སྦྱིན་པ་ཕུལ་ལ་མཛད་འདུག་ཧ་ལ་མི་མང་ང་། ཏེ་ཀ་ནེ་ང་དང་ཏེ་བོ་ཧ་གོ་རུ་ཁོང་ངོས་ནེ་ཙམ་ནག་བར་དོ་ཁུར་ཏེ་ཏེ་ནེ་ཌས་བིན་ཀ་ཨི་ཙམ་ཅིག་མི་མང་ང་ཏེ་ནེ་སྤེལ་ཅེས་སི་ཏེ་ཙོགས་ཀྱི་ཨ་ཟུག་ཞིག་ཡོད་ན་ཧ་ལ་དག་ས་ང་དང་ཡོད་ན་ཏེ་ནེ་ཤིང་ཏོག་ཁ་ཟས་སི་རིགས་ཏོག་ཏེ་ཙོགས་ལ་དྭགས་ཡུལ་ཡུལ་ལ་ཁོང་ནེ་ཁོང་མི་གཅིག་གི་སྤེལ་ལ་ཡོད་ན། ད་ཏེ་ན་ཙོགས་ང་དང་ཨིན་ན་ཙོགས་མི་10་ཡོང་ན་ཙམ་ཞིག་ཨ་ཟུག་ཤེས་ཧ་ལ། ཏེ་སོང་པ་སང་མང་ནེ་མང་ཁོང་ཧ་གོ་ཏེ་ན་སྤེལ་ལ་མཛད་འདུག་ང་དང་ཚང་མས་སྔོ་ལྗང་སྤེལ་དགོས་ཤེས་བཙུགས་དགོས་ཤེས་མ་ཁག་ཅན་ཨིན་ཁན། ཏེ་ནེ་མདང་དེ་རིང་ང་དང་བརྙན་ཐུང་ཁག་པོ་ནེ་ཁྱོན་ནེ་ཏེ་ཡང་མཐོང་འདུག་ང་ཏི་ཕྲུ་གུ་ནེ་བར་ཌེ་རྩི་ཡ་ནོག་ཧ་ལ། ཕ་མའི་བར་ཌེ་རྩི་རུག་ང་དང་བསམ་པའི་ནང་ཕ་མ་འོན་རྒན་རྒོན་ཆེ་བའི་སྐབས་སུ་ཁོང་ནེ་བར་ཌེ་ཚར་བ་ང་དང་ཇུ་ལི་ཀུ་ཤུ་རེ་རིག་བཙུགས་ཐོབ་པ་ཡིན་ན་ཡང་ན་ང་དང་ལྕང་མ་རེ་རིག་བཙུགས་ཐོབ་པ་ཡིན་ན། ཁོང་ངོ་ནེ་ཡོད་དུས་སི་སྐབས་སུ་ང་དང་བཙུགས་ན་ཏེ་ནེ་མི་མང་འོན་ད་ན་ཅིག་ཉམ་པོ་ཁོང་ངོ་ནེ་དྲན་གསོ་ཞིག་ཡང་ལུས་ཤེས་སི་ནོག་གཉིས་པ་ཁོར་ཡུག་ཡང་མ་ནེ་ཕན་ཐོགས་ཤིག་ལུས་ཏེ་ནོག་ཏེ་བཞག་སྟེ་ཁོང་ལའང་སེམས་པ་སྐྱིད་པིག་མི་མང་ལའང་སེམས་པ་སྐྱིད་པིག་གཞན་ལའང་སྐྱིད་པིག་སེམས་པ་སྐྱིད་པིག་ཏེ་ནེ་བྱ་བྱིའུ་སེམས་ཅན་ཚང་མ་སེམས་པ་སྐྱིད་པིག་ཧ་ལ། འོ་ཏེ་སོང་པ་སང་ཞུ་ལོན་ཏེ་ཁུར་ཏེ་མཇལ་ཏེ་ནེ་ཨིན་ན་ཁོར་ཡུག་དང་འབྲེལ་བའི་སྒོ་ནེ་ངས་ཚིག་གཉིས་ཤིག་ཉིན་འགྲོ། ཏེ་ནེ་ཨི་གུན་ནི་ཡུལ་ལ་ཏེ་ནེ་ང་དང་འདུག་ས་ཙ་པིག་རིག་ན་ཁོར་ཡུག་གུན་ན་ཤིང་སྡོང་དང་སྔོ་ལྗང་སྤེལ་ཅེས་པོ་ཁོང་ནེ་ཏེ་མེས་པོ་ནེ་སྤེལ་ཏེ་ནང་དག་ས་གཟིགས་ན་ཡང་ངེ་ཅག་འོན་གཟིགས་སང་ཀ་རོ་ལྟ་ན་ལྗོན་ཤིང་འདུག་ག་ལེ། ཏེ་ནེ་ཨི་ཙོགས་སྔོ་ལྗང་ཡོད་ན་ཏེ་ནེ་བྱ་བྱིའུ་རི་དྭགས་སེམས་ཅན་ ཉོ་གང་། ཀ་ཟུག་ཆ་ཅོས་སྐད་བདེ་མོ་རག་ལེ། ཆ་ཅོས་སྐད་མ་རིག་རག་ལ། ད་ས་ཡི་ཀ་ནེ་ཊེན་ཁྱེར་རག་པིན། ཊེན་ཨེས་ཧེ་ར་མ་ནི་ཉོ་ག་ཛད་ངེ་ཞག་ཚང་མས། སྐར་མ་གཅིག་ཨི་ཆ་ཅིའུ་དང་ཨི་ནེ་ཅར་རི་སྐད་པོ་ཚོར་ན་ངེ་ཅག་རང་སེམས་པའི་ནང་ཀ་ཙམ་ཞིག་གི་ཞི་བདེ་ཡོང་རག་ཀ་ཙམ་ཞིག་སྐྱིད་པོ་རག་ཟེར་མཁན་པོ། ཀའོ་མི་ཅིག་ཕི་ལོག་ཡུལ་ཅིག་ག་ཡང་ན་སི་ཊི་ཅིག་ན་འདུག་མཁན་ཅིག་ག་པ་ཏ་ཆ་ནོག་ཁ་ཆ་ཁུ་ཆོ་ཡོད་མཁན་ནི་ན་འཚར་ལོངས་བྱུང་མཁན་ཅིག་གི་ཕྲུ་གུ་རེ་ཡ་མ་སྐྱིད་ད་ཚོར་རིན་བསམ་རག་ཡ་ལེ། ས་ན་ཟད་ངས་སྐར་མ་གཅིག་ངས་སའི་ལེནས་བོར་ཡིན། ངེ་ཅག་ངོ་ནེ་ཅར་ང་དང་མཉམ་པོ་ངེ་ཅག་ངོ་ན་ལོངས་སྤྱོད་ད་ཟད། ཉོ་གང་། ཀ་ཟུག་ཆ་ཅོས་སྐད་བདེ་མོ་རག་ལེ། ད་ངས་ཨ་བོ་ཕྱོགས་བསྒྱུར་ཏེ་ད་ནི་ལ་ཀེམ་ར་མུབ་ཅོས་ཏེ་ད་ནི་དེ་བོ་ངེ་ཅག་ངོ་དེ་ཐོན་ས་མ་རག། དེ་ནི་ཡང་ངེ་ཅག་ངོ་ནི་ཨི་ཆ་ཅོས་སྐད་དང་ཨི་ནེ་ཅར་རི་ཨ་བ་སའུན་ནོ་རང་བཞིན་ནི་སའུན་མི་ཤིན་དང་དེ་གར་གུར་མེད་མཁན་བོ། ངེ་ཅག་ངོ་ས་ན་ཟད་དེ་ན་ཀ་ཟུག་ཞིག་ངེ་ཅག་ངོ་ནི་སེམས་མེད་ན་སྐྱིད་པའི་ཡོང་རག། དེ་ཙོགས་ཤིག་ང་དེ་ཁོར་ཡུག་ཞིག་ང་དང་ཡུལ་ལང་བསྐྲུན་ན། དེ་ནས་དེ་ཁོར་ཡུག་ན་ཆ་ངིན་འགྲོ་བ་ནོག། མི་ཚང་མ་དེ་ན་འདུག་ངིན་འགྲོ་བ་ནོག། སེམས་པ་སྐྱིད་པོ་ཆ་ནོག། དེ་ན་ཕི་ཡ་ད་ཨིན་ན་གུ་ནང་ཆོས་དེ་ནོག་བསམ་པ་རག་ཡ་ལེ། ནེ་ཅར་སང་ལེ་ནེ་ཅར་ལུ་གུ་ཤི་མ་ཁག་ཅན་འདུག་བ། ནེ་ཅར་ཚང་མ་དག་ས་ང་ཏང་གཏུབས་ཏེ་གཏོར་ཏེ་མེད་མཁན་ཆ་ཅིག་ང་པོ་དེ་ན་གར་གུར་ལེབ་ན་པོ་ང་དེ་ཡུལ་པོ་ཁྱེར་ཏེ་ནང་ཞི་བདེ་ཁོ་རང་མེད་མཁན་ཆ་མཁན་ཅིག། ཆ་ཅིའུ་སེམས་ཅན་ད་ཁོར་ཡུག་ཚང་མ་མ་ནི་གཏོར་བཤིག་བཏང་ཟེར་ནོག་པ། དེ་ཕི་ཡ་ང་ཏང་ཚང་མ་ཁག་ཅན་ཚོར་ཏེ་མ་འོངས་པ་ནི་ཡོང་ཆེ་ཅན་ནི་དེ་ནི་ལ་དྭགས་པོ་དེ་མིག་ཅན་ས་མ་ན་ཨི་སོགས་ནེ་ཅར་གོ་ན་ང་ཏང་གོ་ཤེས་སིན་ཅེས་སོ་བ། དེ་ནི་ངེ་ཅག་ངོ་ས་ན་ད་དེ་ལེ། ཡ་ལེ་ངེ་ཅག་ངོ་ན་ཀ་ཟུག་ཞིག་ཚོར། དེ་ནས་ཨི་ནེ་ཅར་རི་ཆ་ཅིའུ་སྐད་ཚང་མ་ཉོ་ཀ་ཟུག་བདེ་མོ་རག། དེ་ནས་ཨོ་ན་ཚོགས་ཡིན་ནོག་ཡ་ལེ། ད་ང་ད་ཁོང་ནེ་ཅར་ལ་ཐད་པོ་ཡོད་མཁན་མ་མང་པོ་ཡོད་འགྲོ་བསམ་མ་རག། དེ་ན་བི་ཡ་ད་ང་ཏང་ཡུལ་གུན་མ་ནེ་ཅར་མ་དག་ས་ལུས་ཏེ་ནོག་ཡ་ལེ། ང་ཏི་ལ་དྭགས་གུན་ནེ་ན་ཀ་ཟུག་མ་ནེ་བདེན་པའི་རི་གུན་གཙང་མ་མཁའ་རླུང་གཙང་མ་སོང་པ་སང་ཨིན་ནེ་ཐད་པོ་ཅོས་ཏེ་སྐོར་ཡངས་པ་མང་པོ་ཡོང་ནོག། ཨིན་ནའང་ད་ང་ཏི་ ལ་དྭགས་པ་ཁོ་རང་ངོ་ན་དེ་ནི་ང་ཏང་ར་ལ་དྭགས་པོ་ནེ་ཅར་དག་ས་ཚུགས་པོ་ལུས་ཏེ་ཡོད་མཁན་པོ་མང་པོ་ཞིག་མ་ནེ་ཧ་མ་གོ་མཁན་ཡང་ཡོད་མཁན་པོའང་མ་ནེ་མེད་མཁན་ཅོ་རུག་ཡ་ལེ། ཀ་ཟུག་ང་ཏང་མིག་གི་མཐོང་ཆོས་ལ་ལྟ་ན་དག་ས་གའུ་ནེ་ན་དེ་ཁང་པ་རྙིང་པ་ཚང་མ་སྔན་མའི་ཁང་པ་དེ་བདེ་མོ་འུན། ཅིག་ཆ་ན་ང་ཏང་དེ་ཀུན་བོར་ན་མ་མཛེས་རྒྱན་འདུག་ག་ལེ། ལགས་སོ་ཁང་པ་འུན་དེ་དུས་སེ་མ་ནེ་ཁང་པའི་མ་ནེ་བཟོ་དབྱིབས་ཚང་མ་ཧ་ལ་ཡོད་ན་མ་བདེ་མོ་ནོག་པ། དེ་ཚང་མ་མེད་མཁན་ཅོས་ཏེ་སི་མེན་ནི་ཁང་པ་བརྩིགས་ཏེ་ད་མ་ནེ་བིལ་ཌིང་རྒྱབ་སེ་བརྩིགས་ཏེ་མི་འདྲ་ཅོ་ཡ་ཅིག་ཡང་པོ་དེ་ནི་ང་ཏི་ལ་དྭགས་བདེ་མོ་བོ་གཏོར་ཆ་རུ་བ། དེ་སོང་པ་སང་དག་ས་ཡུལ་ཁ་ཅིག་གི་ནང་དུང་ད་རུང་འདུག་ང་ཏང་མཐོང་ཆོས་ལ། ཀའོ་ང་ཏང་མདང་ཞིག་ངེས་ཐུབ་རང་ང་མཐོང་ཡ་ལེ། ལིག་ཙེ་ཡུལ་དང་དེ་ན་ཚོ་ཕུ་ལག་ཡུལ་ཁ་ཅིག་ག་ན་ད་རུང་སྔན་མའི་བཟོ་དབྱིབས་ཚང་མ་ལུས་འདུག། ཀན་ཇི་ཟེར་མཁན་ནི་ཡུལ་ཀུན་ནི་ནང་ང་དག་ས་ང་ཏང་ལ་དྭགས་སི་དེ་ན་མ་ནེ་བཟོ་དབྱིབས་དང་ལྡན་མཁན་ནི་ཁང་པ་འུན་མ་ཤི་ག་དེ་ནེ་ན་ད་རུང་འདུག་མཁན་ཧ་ལ། ཤམ་ཕྱོགས་གོ་ན་ད་རུང་འདུག་པིན་ཡ་ལེ། ཀན་ཕྱོགས་གོ་ན་དྲང་པོ་ཞུས་ན་ཙིག་ཞིག་སུའི་ཤན་ཐེབས་ཏེ་ང་ཏང་པ་ཏ་མ་སོང་ཡ་ལེ། ཤན་མིན་ས་ང་ཏང་གཅིག་ན་གཅིག་ག་ནེ་ང་ཏང་ལོབས་ངན་ཅིག་ལོབས་ཏེ་རྒྱག་པ། འོ་དེ་ཡོ་ཀ་འོ་ང་ཏང་སི་ཊི་དང་ཐག་ཉེ་སི་ཡུལ་གུན་ནེ་ན་མ་འོ་དེ་ཚོ་གུན་ནེ་ན་གཏོར་བཤིག་ཆ་རུ་བ་ལེ། དེ་གུན་མི་ཆ་ཅེས་སི་ཕི་ཡ་དེ་ན་ང་ཏང་ཁང་པ་རྙིང་པ་འོ་ཡོད་ཅེས་ཡོད་ན་དེ་གུན་བདག་པོ་རྒྱབ་སེ་སྔན་མའི་དེ་བཟོ་དབྱིབས་ཁོ་རང་ཤིག་མ་ཤིག་ག་བསམ་ཐུབ་ང་ཏང་བོར་ན། དེ་ནེ་ཡོང་ཆ་ཆ་ནེ་ཕྲུ་གུ་ཚང་མའང་མིག་གི་མཐོང་རྒྱུ་ཡོད་མཁན། དེ་ནེ་མི་ལྟ་མཁན་ཅིག་ཡོང་ནའང་སྟེ་སྐྱིད་པོ་ནོག་ཡ་ལེ། ད་ནེ་ཅར་ཡོད་ན་འོ་ཙི་པོ་ནོག་ཡ་ཚང་མ་རི་དྭགས་གུན་ནི་ན་དེ་ནེ། ཡིན་ནའང་ད་ང་ཏི་ལ་དྭགས་པ་ཁོ་རང་ངོ་ན་དེ་ནི་ང་ཏང་ར་ལ་དྭགས་པོ་ནེ་ཅར་དག་ས་ཚུགས་པོ་ལུས་ཏེ་ཡོད་མཁན་པོ་མང་པོ་ཞིག་མ་ནེ་ཧ་མ་གོ་མཁན་ཡང་ཡོད་མཁན་པོའང་མ་ནེ་མེད་མཁན་ཅོ་རུག་ཡ་ལེ། ཀ་ཟུག་ང་ཏང་མིག་གི་མཐོང་ཆོས་ལ་ལྟ་ན་དག་ས་གའུ་ནེ་ན་དེ་ཁང་པ་རྙིང་པ་ཚང་མ་སྔན་མའི་ཁང་པ་དེ་བདེ་མོ་འུན། ཅིག་ཆ་ན་ང་ཏང་དེ་ཀུན་བོར་ན་མ་མཛེས་རྒྱན་འདུག་ག་ལེ། ལགས་སོ་ཁང་པ་འུན་དེ་དུས་སེ་མ་ནེ་ཁང་པའི་མ་ནེ་བཟོ་དབྱིབས་ཚང་མ་ཧ་ལ་ཡོད་ན་མ་བདེ་མོ་ནོག་པ། དེ་ཚང་མ་མེད་མཁན་ཅོས་ཏེ་སི་མེན་ནི་ཁང་པ་བརྩིགས་ཏེ་ད་མ་ནེ་བིལ་ཌིང་རྒྱབ་སེ་བརྩིགས་ཏེ་མི་འདྲ་ཅོ་ཡ་ཅིག་ཡང་པོ་དེ་ནི་ང་ཏི་ལ་དྭགས་བདེ་མོ་བོ་གཏོར་ཆ་རུ་བ། ཡ་ལེ། ད་ཞོན་ཏའོ་ཁྲིད་དེ་ན་ལྕགས་ཏའོ་ཁྲིད་དེ་ན་ཆེན་ཡ་ལེ། ད་གྲང་མོ་རག། དེ་ན་ཁོར་ཡུག་ག་བསམ་ན་ད་སྡུག་ཅེས་རག་ཡ་ལེ། ན་ཅ་ཅི་སྐད་གུན་ཉན་ནེ་མར་དུ་སེ་ག་ཁང་པ་ལེབ་གོས། འདི་སྐྱིད་ཅན་ཡུལ་ལ་ལེབ་གོས་ཡང་། ཡ་ཇུ་ལེ། དེ་ནེ་ཡང་མཇལ་ལེན་ལེ། ད་ངེ་ཞེ་གཟིགས་ཡ་ལེ་ནེ་ཅར་ཡིན་ནོག་ཡོ། ད་ཨི་ནེ་ཅར་ཡོ་ཅི་ཚ་ར་ཅིག་ཉམ་པོ་ཙམ་ཞིག་དེ་ནས་ཡང་ཕི་ལོག་ག་ཆ་ཉམ་པོ་ཀུ་ཅོ་ཁ་ཆ་རག་ཡོད་དོ། ཡ་ལེ། ཉམ་པ་སྐྱེ་ར། དེ་ནས་ཧ་ལང་ཧི་ལིང་ཡིན་ནོག། ད་མ་ནི་ཟང་ང་ཟིང་ཡིན་ནོག། དེ་བ། ནེ་ཅར་དང་ནེ་ཅར་མེད་ན་འོ་ཙོག་ཕ་ར་ཁ། ཡ། འོ་ཙོག། འོ་དེ་སོང་པ་སང་ནེ་ཅར་པོ་ཡོད་ན་སྐྱིད་ཡོད་ལ། སྐྱིད་ད། གཙང་མ་ནི་དེ་གཙང་མ་ཡིན་ཀྱང་ད་ཡ་ཧེ་མ་ཁྱིམ་ས་མཐོང་ཆེ་མེད། ཧ་ཅང་བཙོན་དོང་ཞུ་མེད་དེ་ཡང་མ། ཧ་ཅང་བཙོན་དོང་མ་ཞིག་ཧྥ་རན་སི་ལ་སླེབས་མྱོང་ཡོད། མ་ནི་ཁྱིམ་ས་མཐོང་ཡོད་མི་རུང་དང་པོ་བདེན་པ་རང་ཧ་ཅང་བཙོན་དོང་མ་གང་ན་ཟིན་ཡ་ལེ། ང་དེ་མི་འོ་ནི་ཁྱིམ་ས་ཚང་མ་བསྟན་ན་ཧོར་སེ་དོན་ལ་བཏང་འདུག་ཨིན་རུང་ཙོགས་སང་ང་ད་མིག་གི་ཤུགས་ཆ་ཅིག་མཐོང་གི་འདུག་ག་ལེ་སེ་ཤུ་གུ་ཞིག་དང་བོ་ཊོལ་སྟོང་པ་མཐོང་གི་མེད་ཀྱང་འདུག་དེ་ཙམ་གྱི་ཁོ་ནི་མེན་ཊེན་བོར་ཧ་ནོ་ཁོར་ཡུག་ཁོ་ཁང་ཆེ་སུ་ལུགས་སྲོལ་མ་འདུག་མེད་འདུག་མ་ནི། དེ་བོ་ཕང་ན་ནི་མ་ཐོག་པོ་ཁེ་ཡང་རེད་ལ་མ་ག་བདག་མེད་དེ་ཨི་ཀ་ཅི་ལོ་ས་ཀྱད་ཅིག་ཡོད་ནང་ཡ་ལེ། བདག་མེད་མིན་ས་གཞུང་གི་ས་ཀྱད་རུ་ཟུག་རིག་མ་སྤང་པར་ཡོད་ནང་མ་ནང་། ཨོ་དེ་ལ། ཁྱོད་འོ་ཅག་ནི་ཁོར་ཡུག་དང་མེ་ཏོག་དྲི་ཞིམ་རོ་དྲི་ཞིམ་པོ་ཡ་ལེ་ད་ཡི་ད། དེ་རང་འདྲ་འདྲ་ང་དང་ཁོར་ཡུག་པོ། ཨ་ཟུག་གི་ཀན་པོ་ཁ་ཏ་ཆ་ར། གཞུང་ཡ་ལེ་དང་རྩྭ་སྐྱེ་སྐྱེ་མེད་ཀ་ཡི་ཚང་མ་རྩྭ་རོང་ཚང་མ་དེ་ཏོ་ཟུག་གི་མི་ཤེས་ན་ཡ་ལེ་ཚང་མ་ཚང་མ་ཟེར་ད་ས་ཡང་མི་ཡོད་དེ། ཀུ་ཅོ་ཚུགས་པ།